ኦሪት ዘሌዋውያን ምዕራፍ 22። ወነበቦ እግዚአብሔር ለሙሴ ወይቤሎ በሎሙ ለአሮን ወለደቂቁ ከመ ይትዐቀቡ እምቅድሳቶሙ ለደቂቀ እስራኤል ወኢያርኵሱ ስምየ ቅዱሰ በኵሉ ዘይቄድሱ ሊተ። አነ እግዚአብሔር ዘእቤሎሙ በመዋዕሊክሙ። ኵሉ ብእሲ ዘይበውእ ውስተ ቤተ መቅደስ ዘእምቅድስት ዘርክሙ ውስተ ኵሉ ዘይቄድሱ ደቂቀ እስራኤል ለእግዚአብሔር እንዘ ርኩሱ ላዕሌሁ ለይሠሮ እምሕዝቡ እስመ አነ እግዚአብሔር። ወለእመቦ እምዘርአ አሮን ዘለምጽ አው ዘይትከዐዎ ዘርኡ ኢይብላዕ እምቅድሳት እስከ አመ ይነጽሕ። ወዘገሰሰ እምኵሉ ርኩሰ ነፍስ ወእመኒ ብእሲ ዘወፅአ እምኔሁ ዘርኡ አው ዘገሰሰ እምኵሉ ዘይትሐወስ ዘያረኵስ እምኵሉ ርኩስ ውእቱ እስከ ሰርክ ወኢይብላዕ እምቅድሳት ለእመ ኢተሐጽበ ሥጋሁ በማይ ወእምከመ ዐረበት ፀሐይ ንጹሕ ውእቱ ወይእተ ጊዜ ይብላዕ እምቅድሳት እስመ ሲሳዩ ውእቱ። ወማውታ ወብልዐ አርዌ ኢትብልዑ ከመ ኢትርኰሱ ቦሙ እስመ አነ እግዚአብሔር። ዕቀቡ ትእዛዝየ ከመ ኢይኩንክሙ ኃጢአተ ወከመ ኢትሙቱ በእንቲአሁ። ወለእመ ኢረኵሱ ቦቱ አነ እግዚአብሔር ዘእቄድሶሙ። ወኵሉ ዘእምባዕድ ዘመድ ኢይብላዕ እምቅድሳት ኀደርቱኒ ለካህን ወገባይቱኒ ኢይብልዑ እምቅድሳት። ወለእመሰ ቦ ዘአጥረየ ካህን ገብረ ዘተሣየጠ በወርቁ ውእቱ ለይብላዕ እስመ ሲሳዩ ውእቱ። ወልድኒ ዘቤቱ እሙንቱ ይብልዑ ሲሳዮሙ ውእቱ። ወወለተ ብእሲኒ ካህን ለእመ አውሰበት ዘእምካልእ ዘመድ ኢትብላዕ እምዐሥራት ዘቅድሳት። ወባሕቱ ለእመ ኮነት መበለተ ወኀደጋ ምእታ ለትግባእ ውስተ ቤተ አቡሃ ከመ አመ ንእሳ ለትብላዕ እምሲሳየ አቡሃ። ወኵሉ ዘእምባዕድ ዘመድ ኢይብላዕ እምኔሁ። ወለእመቦ ብእሲ ዘበልዐ እምቅድሳት በኢያእምሮ ይወስክ ኀምስተ እዴሁ ላዕሌሁ ወየሀቦ ለካህን ዘቅድሳት። ወኢያርኵሱ ቅድሳቶሙ ለደቂቀ እስራኤል ዘያመጽኡ ለእግዚአብሔር ወይከውኖሙ ኃጢአተ እምከመ በልዑ ቅድሳቶሙ ንስሐ ላዕሌሆሙ እስመ አነ እግዚአብሔር ዘእቄድሶሙ። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ለአሮን ወለደቂቁ ወለኵሎሙ ተዓይነ ደቂቀ እስራኤል ወለግዩራን እለ ሀለዉ ውስተ እስራኤል ዘአምጽኡ ቍርባኖሙ በእንተ ኵሉ ዘበጽዑ አው በእንተ ኵሉ ዘኀለዩ ዘያመጽኡ ለእግዚአብሔር እምዘይኄይስ ይኩን ተባዕተ ንጹሐ እመራዕይ ወእምአባግዕ ወእምአጣሊ ኵሎ ዘቦቱ ነውር ኢያምጽኡ ለእግዚአብሔር እስመ ኢይሰጠወክሙ። ወብእሲኒ ለእመቦ ዘአምጽአ መሥዋዕተ መድኃኒት ለእግዚአብሔር በእንተ ዘበጽዐ አው በፈቃዱ እመራዕይ አው እምአባግዕ ንጹሐ ይኩን ዘይሰጠዎ ኵሉ ዘአልቦቱ ነውር። ዕውረሰ ወስቡረ ወምቱረ ልሳን ወሕሡፈ ወዕቁበ ወዘጽርንት ቦቱ ኢያምጽኡ ለእግዚአብሔር ወለቍርባንኒ ኢተኀብኡ እምኔሆሙ ውስተ ምሥዋዑ ለእግዚአብሔር። ለላህምኒ ወለበግዕ ዘምቱረ እዝን አው ዘምቱረ ዘነብ ተኀትሞ ወጥሪተ ርእስከ ትሬስዮ ለብፅዓቲከሰ ኢይሰጠወከ። ዘጽንጵው ወዘጽቱም ወዘምቱር ወዘአጥራቂ ኢያምጽእዎ ለእግዚአብሔር ወበምድርክሙኒ ኢትግበርዎ። እምኀበ ባዕድኒ ዘመድ ኢታብኡ ዘከመዝ ቍርባነ ለአምላክክሙ እምዝንቱ ኵሉ እስመ ውሱን ውእቱ ወነውር ቦቱ ወኢይሰጠወክሙ። ወነበቦ እግዚአብሔር ለሙሴ ወይቤሎ ለእመ ወለደት እጐልት አው በግዕት አው ጠሊት ሰቡዐ ዕለተ የሀሉ እጓላ ኀበ እሙ ወአመ ሳምንት ዕለት ወእምድኅሬሁኒ ይሰጠወክሙ ለቍርባን መሥዋዕቱ ለእግዚአብሔር። ወኢትጥብሑ እጐልተ አው በግዕተ አው ጠሊተ ምስለ እጓላ በአሐቲ ዕለት። ወለእመ ሦዕከ መሥዋዕተ ብፅዓተ ትፍሥሕትከ ለእግዚአብሔር ዘይሰጠወክሙ ሡዑ ሎቱ ወበይእቲ ዕለት ይብልዕዎ ወኢታትርፉ እምሥጋሁ ለነግህ። ወዕቀቡ ትእዛዝየ ወግበርዎ እስመ አነ እግዚአብሔር። ወኢታርኵሱ ስምየ ቅዱሰ ወእቄድስ በማእከሎሙ ለደቂቀ እስራኤል እስመ አነ እግዚአብሔር ዘእቄድሶሙ ዘአውፃእክዎሙ እምድረ ግብፅ ከመ እኩንክሙ አምላክክሙ አነ እግዚአብሔር።